ܐܘ ܐܬܪܐ ܕܘܗܢܕ. ܐܘ ܡܢܝܢܐ ܕܘ ܥܡܐ ܕܘܗܢܕ ܟܐ ܡܛܐ ܠܡܠܝܪܕ ܥܡܐ. ܒܘ ܬܝܡܢܐ ܕܘܗܢܕ ܒܟܪܠܐ ܟܬܠܢ 2,200,000 ܥܡܐ ܕܟܬܢܐ ܣܘܪܝܝܐ ܐܪܬܘܕܘܟܣܝܐ. ܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܥܡܘܡܐ ܕܒܝܕܐ ܕܐܝ ܥܠܝܡܘܬܐ، ܬܟܣܐ ܛܘܝܠܐ ܥܝܬܢܝܐ ܠ40 ܩܢܘܡ̈ܐ ܠܘ ܗܢܕ. ܒܘ ܛܘܝܠܐ ܐܝܕܢ ܚܙܐ ܠܢ ܣܓܝ ܥܝܬܘܬܐ، ܟܕܝ ܥܝܬܐ ܕܡܪܝ ܬܐܘܡܐ ܐܘ ܫܠܝܚܐ، ܕܟܝܬ ܐܒܐ ܓܪܡܐ ܕܩܕܝܫܐ ܐܝܕܢ. ܒܘ ܗܢܕ ܟܬܠܢ ܐܘ ܡܦܪܝܘܢܐ ܕܘ ܗܢܕ، ܛܦܬܢܘܬܐ ܕܡܪܝ ܒܣܝܠܝܘܣ ܬܐܘܡܣ ܩܕܡܝܐ، ܘ34 ܚܣܝܐ ܡܥܠܝܐ ܕܝ ܥܝܬܐ ܐܝܕܢ. ܟܬܠܢ ܣܐ ܒܘ ܗܢܕ ܩܠܝܪܝܩܝܬܐ ܕܟܬܝܐ ܬܚܬܝ ܡܕܒܪܢܘܬܐ ܕܡܪܢ ܦܛܪܝܪܟܐ، ܘܡܕܪܫܬܐ ܕܡܪܝ ܐܦܪܝܡ ܥܡ 1400 ܝܠܘܦ̈ܐ. ܒܪܒܢܕܝ ܣܥܘܪܘܬܐ ܐܝܕܢ ܕܐ ܥܝܬܘܬܐ ܕܘ ܗܢܕ، ܐܒܐ ܥܝܢܐ ܡܥܕܪܝܢܐ ܣܬܐ ܐܘ ܥܡܐ ܦܩܝܪܐ ܘܣܢܝܩܝܐ. ܟܬܠܢ ܒܘ ܗܢܕ ܐܘ ܥܡܐ ܐܝܕܢ ܡܐ ܐܕܣܐ، ܕܟܬܝܐ ܐܘ ܡܢܝܢܐ ܐܝܕܐ 200,000 ܩܢܘܡ̈ܐ. ܕܟܬܝܐ 600 ܐܘ ܥܡܐ ܟܢܥܢܝܐ. ܗܪܟܐ ܟܐ ܚܙܝܬܘ ܒܝܬ ܝܬܡ̈ܐ ܕܐ ܟܢܥܢܝ̈ܐ. ܐܘ ܢܝܫܐ ܪܒܐ ܕܘ ܛܘܝܠܐ ܐܝܕܢ ܕܘ ܗܢܕ، ܐܘ ܫܗܪܐ ܕܘ ܦܛܪܝܪܟܐ ܐܝܕܢ، ܡܪܢ ܡܪܝ ܐܝܓܢܬܝܘܣ ܐܠܝܣ ܬܠܝܬܝܐ، ܕܟܐ ܡܥܝܕ ܟܠ ܫܢܬܐ. ܐܘ ܥܡܐ ܡܗܝܡܢܐ ܟܐ ܡܗܠܟ ܗܘ 300 ܟܝܠܘܡܬܪܐ، ܕܡܛܐ ܩܘܡܐ ܕܘ ܩܒܪܐ ܕܘ ܩܕܝܫܐ ܘܛܠܒ ܐܝ ܒܥܘܬܐ ܐܝܕܐ. ܐܘ ܓܪܘܦ ܐܝܕܢ ܥܡ ܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܐܒܗ ܕܡܥܕܪ ܐܡ ܡܗܝܡܢ̈ܐ، ܘܗܘܠܢ ܒܫܡܐ ܕܘ ܥܡܐ ܣܘܪܝܝܐ ܟܠܗ، 5000 ܫܘܫܝܐ ܕܡܝܐ، 150 ܟܝܠܘܐ ܕܒܢܢܐ، ܘ500 ܟܝܠܘܐ ܕܡܢܕܠܝܟܐ. ܐܘ ܥܡܐ ܣܘܪܝܝܐ ܕܘ ܗܢܕ ܦܨܝܚ ܕܝܠܢܐܝܬ ܒܚܙܝܬܐ ܕܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ. മലങ്കര യാക്കോബായ സുറിയാനി സഭയുടെ കൊല്ലം ഭദ്രാസനങ്ങളുടെ തീർത്ഥയാത്രയ്ക്ക് മോർ ഫിലിക്സിനോസ് മെത്രാപ്പോലീത്തായുടെ നേതൃത്വത്തിൽ നൽകിയ സ്വീകരണത്തിന് 1000 നന്ദി പറഞ്ഞുകൊണ്ട് വകവയ്ക്കാതെ 100-ലധികം സത്യവിശ്വാസികൾ പങ്കെടുക്കുന്ന തെക്കൻ മേഖല മഞ്ഞനിക്കര കാൽനട തീർത്ഥയാത്ര അതിവേഗതയിൽ മഞ്ഞനിക്കര കുന്നിനെ ലക്ഷ്യമാക്കിക്കൊണ്ട് ഈ വാഹനത്തിന് തൊട്ടുപിന്നാലെ കടന്നുവരുന്നു. ܘܫܗܪܘ ܚܐܨܪ ܒܚܕ ܝܘܡܘ ܒܨܠܘܬܐ ܕܥܨܪܝܐ ܕܘ ܡܦܪܝܘܢܝܕܢ، ܥܡ ܬܫܥܘܬܠܗ ܕܝܚܙܝܘ ܡܥܠܝܘ 15000 ܡܗܝܡܢ̈ܐ. ܘܓܪܘܦ ܕܣܘܟܐ ܕܓܠܒܐ ܦܨܝܚܘܝܐ ܗܘܐ ܒܣܘܥܪܘܬܐ ܕܘ ܗܢܕ. ܘܟܘ ܡܩܕܡ ܬܘܕܝܘܬܘ ܠܘ ܥܡܝܕܢ ܕܘ ܗܢܕ ܠܝ ܚܘܒܘ ܕܡܚܘܠܠܢ. ܕܝܠܢܐܝܬ ܟܘ ܡܫܕܪܝܢܐ ܐܫܠܘܡܐ ܘܐܝܩܘܪܝܕܢ ܠܡܥܠܝܘܬܗ ܕܡܘܪ ܛܝܡܬܐܘܣ ܡܬܥ ܐܠܚܘܪܝ، ܡܘܪ ܢܝܩܘܕܝܡܘܣ ܕܘܝܕ ܫܪܦ، ܘܡܘܪ ܝܥܩܘܒ ܐܕܘܪܕܘ ܒܪܟܡܘܪ.